ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܦܪ̈ܓܢܢ ܘܚܙܝܢ̈ܢ ܥܠ ܡܦܪܣܢܘܬܐ The Light from the East, Facebook and YouTube channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܫܒܘܥܐ ܚܕܬܐ ܕܚܒܪܐ ܓܘ ܨܘܡܐ ܡܪܢܝܐ. ܗܘܐ ܒܪܝܟܐ ܥܠ ܟܠܘܟܘܢ ܨܘܡܐ ܕܡܪܢ، ܨܡ ܠܗ ܣܢܝܩܐ ܟܠܢ ܨܝܡܚ. ܒܝܗܒܚ ܡܕܥܢܘܬܐ ܙܥܘܪܬܐ ܒܕܐܗܐ ܨܘܡܐ، ܚܕܟܡܐ ܡܢ ܢܘܩܙ̈ܐ. ܡܢܕܝ ܩܕܡܝܐ، ܨܘܡܐ ܡܪܢܝܐ، ܝܥܢܝ ܡܪܢ ܩܡ ܨܝܡ ܠܗ، so ܘܠܝܬܢ ܝܠܗ ܟܠܢ ܨܝܡܚ ܠܗ. ܐܢ ܡܪܢ ܩܡ ܨܝܡ ܠܗ، so ܘܠܝܬܐ ܝܠܗ ܐܚܢܢ ܨܝܡܚ. ܣܒܒ ܡܪܢ ܠܐ ܝܗܘܐ ܕܡܓܕ ܣܢܝܩܐ ܠܨܘܡܐ، ܐܠܐ ܨܡ ܠܗ ܩܕ ܡܚܙܐ ܠܢ ܕܐܟܝ ܦܠܫܚ ܦܠܫ̈ܐ ܪ̈ܘܚܢܝܐ ܘܕܐܟܝ ܒܓܠܒܚ ܠܫܗܘܬܐ ܕܦܓܪܐ ܘܠܣܛܢܐ ܘܠܡܘܬܐ ܒܨܘܡܐ ܕܝܗ، ܒܐܘܪܚܐ ܕܨܘܡܐ ܕܩܡ ܡܠܦ ܠܢ. ܡܢܕܝ ܬܪܝ، ܨܘܡܐ ܡܪܢܝܐ ܓܘ ܥܕܬܐ ܕܡܕܢܚܐ ܐܚܘܢܘ̈ܬܝ ܝܠܗ ܡܒܝܬܐ ܗܠ ܣܥܬ 5 ܝܗܘܐ، ܠܐ ܐܟܠܝ ܗܘܘ ܗܝܟ ܡܢܕܝ. ܓܘ ܛܟܣܐ ܕܕܝܪܝܐ ܝܠܗ ܗܠ ܣܥܬ 3 ܡܒܝܬܐ. ܐܝܬ ܚܕܟܡܐ ܨܝܡܝ ܠܗ ܗܠ ܣܥܬ 12، ܠܐ ܐܟܠܝ ܗܝܟ ܡܢܕܝ، ܘܚܪܬܐ ܒܬܪ ܨܠܘܬܐ ܥܕܢܐ ܫܪܝ. So ܟܠ ܚܕ ܚܡܨܝܬܐ. ܐܝܢܐ ܝܠܗ ܨܘܡܐ ܡܢ ܙܗܡܐ، ܝܥܢܝ ܠܐ ܐܟܠܬ ܗܝܟ ܡܢܕܝ ܕܝܠܗ ܐܣܝܪܐ ܒܒܣܪܐ ܘܡܐܟܘܠܬܐ ܘܒܚܝܘܢ̈ܐ ܘܚܠܒܐ ܘܒܝܥܐ ܘܐܢܐ ܡܢܕܝܢ̈ܐ، ܝܥܢܝ ܦܪܩܢܬ ܡܢܗ. ܘܒܗܝܒܝ ܝܘܢ ܟܠ ܒܪܢܫܐ ܒܢܝ̈ ܥܕܬܐ ܨܝܡ ܠܗ، ܣܒܒ ܥܕܬܐ ܣܢܝܩܬܐ ܝܠܗ ܨܘܡܐ، ܟܠܢ ܣܢܝܩܐ ܝܘܚ ܠܨܘܡܐ. ܡܪܢ ܩܡ ܝܗܒܠ ܠܢ ܓܢܗ ܛܘܦܣܐ ܩܐ ܨܘܡܐ. ܝܘܡܐ ܕܚܕܒܫܒܢ̈ܐ ܐܚܘܢܘ̈ܬܝ، ܫܡܝܥܚ ܐܝܬ ܚܕ ܡܠܦܢܘܬܐ ܒܐܬܝܐ ܝܠܗ ܡܢ ܡܥܪܒܐ ܕܝܘܡܐ ܕܚܕܒܫܒܐ ܟܐ ܦܐܫ ܫܪܝܐ، ܣܒܒ ܝܠܗ ܝܘܡܐ ܒܪܝܟܐ ܕܪܙܐ. ܐܚܘܢܘ̈ܬܝ، ܗܝܟ ܚܕ ܠܐ ܥܠܕܝ ܠܘܟܘܢ ܕܐܢܝ ܡܠܦܢܘܝܬ̈ܐ، ܣܒܒ ܒܚܝܠܐ ܕܐܠܗܐ ܒܬ ܥܒܕܚ ܚܕ lecture ܒܣ ܕܝܗ ܘܡܚܙܚ ܦܛܪܝܪܟܐ ܕܝܢ ܡܘ ܝܢܐ ܒܐܡܪܐ ܡܐܟ ܡܪܝ ܐܠܝܐ ܬܪܝܢܐ ܕܝܠܗ ܡܢܗܘܪܐ ܥܠ ܕܐܗܐ ܘܡܚܙܘܝܐ ܝܠܗ ܨܘܡܐ ܕܕܝܪܝܐ ܕܐܟܝ ܝܗܘܐ ܨܘܡܐ ܒܢܝ̈ ܥܠܡܐ ܓܘ ܨܘܡܐ ܡܪܢܝܐ. ܠܐ ܝܠܗ ܗܘܝܐ ܦܣܣܐ ܩܕ ܗܝܟ ܚܕ ܫܪܝ ܠܗ ܐܡܪܐ ܝܠܗ، ܐܠܐ ܡܥܪܒܝܐ ܦܠܛ ܠܗܘܢ ܡܠܦܢܘܬܐ، ܫܘܪܐ ܠܗܘܢ ܒܫܪܝܐ ܡܢܕܝܢ̈ܐ ܕܠܐ ܝܢܐ ܐܣܝܪ̈ܐ ܒܡܠܦܢܘܬܐ ܫܠܝܚܝܬܐ. So ܨܘܡܐ ܕܚܕܒܫܒܐ ܝܠܗ ܘܠܝܬܐ ܟܠܢ ܠܐ ܡܒܝܬܚ، ܐܝܢܐ ܝܘܚ ܨܝܡܐ ܡܢ ܙܗܡܐ. So ܡܓܕ ܨܘܡܐ، concept ܕܨܘܡܐ ܓܘ ܥܕܬܐ ܕܡܕܢܚܐ ܝܠܗ ܡܒܝܬܐ، ܠܐ ܝܠܗ ܐܚܟܝ ܨܘܡܐ ܡܢ ܙܗܡܐ، ܐܠܐ ܓܘ ܝܘܡܐ ܕܚܕܒܫܒܢ̈ܐ ܠܐ ܡܒܝܬܚ، ܣܒܒ ܟܐ ܩܪܒܚ ܩܐ ܣܥܬ 10 ܘܚܪܬܐ ܟܐ ܐܟܠܚ ܡܢܕܝܢ̈ܐ ܕܝܢܐ ܨܘܡܐ. So ܗܝܟ ܚܕ ܠܐ ܐܬܐ ܥܠܕܝܢ ܐܡܪܝ ܠܢ ܝܘܡܐ ܕܚܕܒܫܒܐ ܝܠܗ ܝܘܡܐ ܕܩܝܡܬܐ، ܝܠܗ ܝܘܡܐ ܕܚܕܘܬܐ. ܣܒܒ ܗܐ، ܐܢ ܝܠܗ ܨܘܡܐ ܕܪ̈ܓܘܬܐ، ܡܐܟ ܐܢ ܝܠܗ ܨܘܡܐ ܕܫܠܝܚ̈ܐ، ܝܢ ܨܘܡܐ ܐܝܬܠܘܟ ܨܘܡܐ ܕܡܪܝ ܐܠܝܐ، ܨܘܡܐ ܕܡܘܫܐ، ܐܢܝ ܗܐ ܒܫܪܬ ܠܗ، ܣܒܒ ܐܢܝ ܪ̈ܓܘܬܐ ܝܢܐ، ܠܐ ܡܨܝܡܬ ܠܗ، ܣܒܒ ܪܓܐ ܒܘܫ ܙܥܘܪܐ ܝܠܗ ܡܢ ܡܪܐ، ܘܡܪܐ ܒܘܫ ܓܘܪܐ ܝܠܗ ܡܢ ܪܓܐ. So ܒܣ ܐܢ ܝܠܗ ܨܘܡܐ ܪܒܐ، ܐܢ ܨܘܡܐ ܕܡܪܢ ܝܠܗ ܒܓܢܗ، so ܘܠܝܬܐ ܝܠܗ ܟܠܢ ܕܥܒܪܚ ܓܘ ܕܐܗܐ ܦܠܫܐ ܕ50 ܝܘܡܢ̈ܐ، ܐܝܟ ܕܡܪܢ ܨܡ ܠܗ 40 ܝܘܡܢ̈ܐ، ܐܘܦ ܐܚܢܢ ܕܡܚ ܠܗ ܒܟܠ ܡܢܕܝ ܘܫܪܟܚ ܥܡܗ ܓܘ ܫܒܘܥܐ ܕܚܫܐ ܕܝܗ، ܗܘ ܕܝܠܗ ܫܒܘܥܐ ܐܚܪܝܐ ܡܢ ܨܘܡܐ، ܐܘܦ ܗܘ ܨܝܡܚ ܠܗ، ܕܥܒܪܚ ܓܘ ܓܘܢܓܪܐ ܕܡܪܢ، ܐܘܦ ܐܚܢܢ ܩܒܠܚ ܐܝܟ ܡܪܝ ܦܘܠܘܣ ܙܐ ܒܐܡܪܐ ܝܠܗ، ܐܘܦ ܐܢܐ ܡܟܡܘܠܢ ܓܘܢܓܪܐ ܕܡܪܝ ܓܘ ܦܓܪܝ، ܐܝ ܕܝܠܗ ܥܕܬܐ ܕܝܗ، ܝܥܢܝ ܩܒܘܠܐ ܝܠܗ ܟܠ ܡܢܕܝ ܒܘܬ ܚܛܪ ܕܡܫܝܚܐ، ܘܡܚܙܘܝܐ ܝܠܗ ܓܘܢܓܪܐ ܕܡܪܢ ܓܘ ܚܝܘܬܗ. ܠܐ ܝܠܗ ܐܬܘܢ ܦܪܡܢ ܓܢܝ ܘܡܨܠܝܢ ܕܡܐ ܡܢ ܓܢܝ، ܠܐ ܝܠܗ ܐܝܐ ܡܥܢܝܐ ܐܚܘܢܘ̈ܬܝ، ܐܠܐ ܩܒܠܚ ܗܡܙܡܢ ܘܦܠܚܚ ܒܗܡܙܡܢ ܐܘܦܢ ܦܝܫܚ ܟܡܝܪ̈ܐ ܪܕܝܦܐ ܒܘܬ ܚܛܪܗ. ܐܗܐ ܝܠܗ ܓܘܢܓܪܐ ܫܪܝܪܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ، ܕܦܝܫܚ ܝܩܝܪ̈ܐ ܥܡܗ. So ܝܘܡܐ ܕܚܕܒܫܒܢ̈ܐ ܝܠܗ ܨܘܡܐ، ܐܝܢܐ ܠܝܬ ܡܒܝܬܐ، ܐܝܢܐ ܨܘܡܐ ܝܠܗ ܡܢ ܙܗܡܐ. ܘܚܪܬܐ ܚܕܒܫܒܐ ܠܐ ܦܐܫ ܫܪܝܐ، ܐܢ ܚܕܟܡܐ ܫܪܝ ܥܪܘܒܬܐ ܘܫܪܝ ܐܪܒܥܒܫܒܐ ܘܝܐܟܠܝ ܫܬܝ ܒܝܥܐ ܘܡܢܕܝܢ̈ܐ ܐܚܪ̈ܢܐ، ܠܐ ܒܥܝܢ ܡܕܟܪܢ ܡܢܝ ܝܢܐ، ܣܒܒ ܐܚܬܘܢ ܝܕܥܝܬܘܢ ܡܠܦܢܘܬܐ ܡܥܪܒܝܬܐ، ܣܒܒ ܡܘܪܐ ܪܒܐ ܪܦܝܘܬܐ ܓܘ ܚܝܘܬܐ ܕܡܗܘܡܢ̈ܐ. ܐܚܢܢ ܗܠ ܐܕܝܐ ܥܕܬܐ ܕܡܕܢܚܐ ܢܛܪܬܐ ܝܠܗ ܗܘ ܡܢܕܝ ܕܦܝܫܐ ܝܠܗ ܣܘܦܝܐ ܡܢ ܐܒܗ̈ܬܐ ܕܫܠܝܚ̈ܐ ܕܡܪܢ، ܕܝܢܐ ܫܪܘܪܐ ܠܕܐܗܐ ܨܘܡܐ، ܘܡܪܢ ܒܓܢܗ ܫܪܘܪܐ ܠܕܐܗܐ ܨܘܡܐ، ܩܡ ܝܗܒܠܢ ܛܘܦܣܐ ܕܐܟܝ ܨܝܡܚ ܘܕܐܟܝ ܒܓܠܒܚ ܥܠ ܬܠܬܐ ܕܫܡܢ̈ܐ ܕܦܓܪܐ. ܘܘܠܝܬܐ ܝܠܗ ܕܨܝܡܚ ܠܗ ܝܘܡܐ ܕܚܕܒܫܒܐ، ܩܡܘ؟ ܣܒܒ ܡܪܢ ܒܓܢܗ ܩܡ ܨܝܡ ܠܗ. ܡܪܢ ܐܝܓܗ ܕܝܗܘܐ ܨܝܡܐ 40 ܝܘܡܢ̈ܐ، ܠܐ ܝܠܗ ܡܚܙܘܝܐ ܟܬܒܐ ܒܐܡܪܐ ܩܡ ܫܪܝ ܠܗ ܚܕܒܫܒܐ، ܐܝܢܐ ܨܝܡܐ ܝܗܘܐ ܐܫܬܐ ܝܘܡܢ̈ܐ ܡܢܗ، ܐܝܢܐ ܚܕܒܫܒܐ ܩܡ ܫܪܝ ܠܗ ܣܒܒ ܝܘܡܐ ܕܩܝܡܬܐ ܕܝܗ ܒܬ ܗܘܐ ܒܚܕܒܫܒܐ. ܐܚܘܢܘ̈ܬܝ، ܠܐ ܠܕܥܝܬܘܢ ܓܢܘܟܘܢ ܒܗܕܟܐ ܡܠܦܢܘܬܐ ܕܣܛܢܐ، ܣܒܒ ܡܪܢ ܨܝܡ ܠܗ 40 ܝܘܡܢ̈ܐ ܘܠܐ ܝܠܗ ܡܚܙܘܝܐ ܟܬܒܐ ܗܝܟ ܕܘܟܬܐ ܩܡ ܫܪܝ ܠܗ ܝܘܡܐ ܕܚܕܒܫܒܐ. So ܐܚܢܢ ܐܢ ܝܠܗ ܨܘܡܐ ܡܪܢܝܐ ܘܠܝܬܢ ܝܠܗ ܕܡܟܡܠܚ ܠܗ ܐܝܟ ܨܘܡܐ ܡܪܢܝܐ. ܠܐ ܐܬܚ ܐܡܪܚ ܐܘ ܚܕܒܫܒܐ ܝܠܗ ܝܘܡܐ ܕܩܝܡܬܐ، ܗܐ، ܝܘܡܐ ܕܩܝܡܬܐ ܝܠܗ، ܐܝܢܐ ܐܚܢܢ ܝܘܚ ܓܘ ܨܘܡܐ ܡܪܢܝܐ، ܐܚܢܢ ܒܕ ܡܝܚ ܠܡܪܢ ܒܟܠ ܡܢܕܝ. So ܘܠܝܬܐ ܝܠܗ ܕܡܟܡܠܚ ܠܗ ܐܝܟ ܕܝܠܗ، ܘܚܪܬܐ ܒܚܝܠܐ ܕܐܠܗܐ ܒܬ ܗܘܝ ܠܢ lectures ܥܠ ܨܘܡܐ ܘܩܢܘܢ̈ܐ ܕܨܘܡܐ ܘܕܐܟܝ ܓܪܓ ܦܐܫ ܨܝܡܐ، ܘܕܐܟܝ ܨܝܡܝ ܗܘܘ ܠܗ ܘܩܡܘ 50 ܝܘܡܢ̈ܐ، ܩܡ ܠܐ ܝܢܐ 40، ܕܐܝ ܕܐܟܝ. ܐܝܐ ܚܪܬܐ ܒܚܝܠܐ ܕܐܠܗܐ ܒܬ ܗܘܝ ܠܢ lecture، ܒܣ ܠܐܟܐ ܐܕܝܘܡ ܝܘܡܐ ܗܡ ܒܬ ܗܡܙܡܚ ܒܣ ܚܡܫܐ ܨܠܘܬ̈ܐ ܕܐܝܬ ܓܘ ܛܟܣܐ ܕܨܘܡܐ ܪܒܐ، ܕܘܠܝܬܐ ܝܠܗ ܦܝܫܝ ܡܘܟܡܠܐ ܡܢ ܩܠܝܪ̈ܝܩܐ، ܣܒܒ ܦܝܫܐ ܛܠܝܒܬܐ ܡܢ ܟܠ ܒܪܢܫܐ، as soon as ܝܢܐ ܓܘ ܟܬܒܐ ܘܠܐ ܥܒܕܚ ܠܗܘܢ ܦܝܫܐ ܛܠܝܒܬܐ ܡܢܢ. ܐܚܘܢܘ̈ܬܝ، ܡܢܕܝ ܩܕܡܝܐ ܐܝܬܠܢ ܡܘܬܒܬ ܠܠܝܐ، ܚܪܬܐ ܐܝܬܠܢ ܨܠܘܬ ܨܦܪܐ، ܚܪܬܐ ܐܝܬܠܢ ܨܠܘܬ ܩܘܛܥܐ، ܨܠܘܬ ܣܥܬ 9 ܩܪܚ ܠܗ، ܕܝ ܐܚܢܢ ܠܐܟܐ ܥܒܕܚ ܠܗܘܢ ܐܢܝ ܨܠܘܬ̈ܐ، ܒܣ ܘܠܝܬܐ ܝܠܗ ܐܘܦ ܒܢܝ̈ ܥܠܡܐ ܒܢܝ̈ ܥܕܬܐ ܥܒܕܝ ܠܗܘܢ. ܚܪܬܐ ܐܝܬܠܢ ܨܠܘܬܐ ܕܥܕܢܐ، ܚܪܬܐ ܐܝܬܠܢ ܨܠܘܬܐ ܕܪܡܫܐ، ܚܪܬܐ ܐܝܬܠܢ ܨܠܘܬܐ ܕܣܘܒܥܐ. ܐܢܝ ܨܠܘܬ̈ܐ ܟܠܗ ܦܝܫܐ ܝܢܐ ܡܫܟܚܝܬܘܢ ܓܘ ܟܬܒܐ ܕܚܘܕܪܐ، ܓܘ ܥܕܢܐ ܕܨܘܡܐ ܪܒܐ ܟܠܗ ܡܫܟܚܝܬܘܢ. ܡܘܬܒܬ ܠܠܝܐ ܐܚܢܢ ܠܐܟܐ ܫܪܚ ܠܗ ܩܐ ܣܥܬ 12 ܕܠܝܠܐ، ܐܝܢܐ ܚܕܟܡܐ ܫܪܝ ܠܗ ܣܥܬ 3 ܩܕܡܬܐ، ܚܕܟܡܐ ܫܪܝ ܠܗ ܩܐ ܣܥܬ 4:30 ܩܕܡܬܐ، ܐܚܢܢ ܫܪܚ ܠܗ ܩܐ ܣܥܬ 12 ܒܠܝܠܐ ܠܐܟܐ. ܐܝܬܠܢ ܨܠܘܬ ܨܦܪܐ ܟܐ ܦܝܫܐ ܥܒܕܬܐ ܡܢ ܩܕܡ ܙܪܩܐ ܕܫܡܫܐ 5:30، ܝܢ ܣܥܬ 6. ܚܪܬܐ ܐܝ ܕܝܠܗ، ܚܪܬܐ ܐܝܬܠܢ ܨܠܘܬܐ ܕܨܦܪܐ ܕܒܝܫܬܐ ܒܝܗ ܡܘܬܒܢܐ ܥܡܗ ܨܠܘܬ ܩܘܛܥܐ ܕܝܠܗ ܨܠܘܬ ܣܥܬ 9. ܡܘܬܒܢܐ ܡܢܗ. ܐܝܐ ܡܨܬ ܦܪܫܬ ܠܗ ܐܚܘܢܝ ܘܥܒܕܬ ܠܗ ܩܐ ܣܥܬ 9. ܕܐܝ ܕܐܟܝ ܐܢ ܐܝܐ ܠܐ ܡܨܝ ܠܘܟ ܥܒܕܬ ܠܗ ܡܨܬ ܥܒܕܬ ܐܝܐ at least، ܐܢ ܡܨܬ ܥܒܕܬ ܠܗ ܬܘܪܘܢܬܘ ܡܘܕܠ ܒsame time ܒܘܫ ܨܦܝܝ ܝܠܗ ܒܟܝܦܘܟ ܝܠܗ ܐܝ. So ܨܠܘܬܐ ܕܩܘܛܥܐ ܕܝܠܗ ܡܥܢܝܐ ܩܛܝܥܬܐ، ܥܕܢܐ ܩܛܝܥܬܐ ܨܠܘܬܐ ܣܥܬ 9 ܝܠܗ، ܣܥܬ 9 ܩܡ ܥܒܕܚ ܨܠܘܬܐ، ܝܗܘܐ ܗܝ ܥܕܢܐ ܕܨܠܐ ܠܗ ܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ ܓܘ ܥܠܝܬܐ، ܡܢܕܚ ܩܪܚ ܠܗ ܨܠܘܬܐ ܕܨܠܝܬܐ ܕܪܘܚܐ ܕܩܘܕܫܐ، ܕܡܪܝܐ ܐܠܗܐ ܡܠܝ ܠܢ ܡܢ ܪܘܚܗ ܘܡܗܕܝ ܠܢ، ܐܘܦ ܐܚܢܢ ܕܗܘܚ ܣܗܕ̈ܐ ܕܡܫܝܚܐ، ܕܡܟܪܙܚ ܒܫܡܐ ܕܠܐ ܙܕܘܥܬܐ، ܐܘܦ ܐܚܢܢ ܡܠܝ ܠܢ ܡܢ ܕܗܘ ܚܝܠܐ ܕܦܠܫܚ ܕܪܩܘܒܠ ܣܛܢܐ ܘܪܥܝܢܐ ܒܝܫܐ ܘܟܡܪ̈ܝܬܐ ܕܒܪܢܫܐ. ܘܐܝܬܠܢ ܚܪܬܐ ܨܠܘܬܐ ܕܥܕܢܐ، ܐܝ ܩܪܚ ܠܗ crucifixion hour، ܝܠܗ ܥܕܢܐ ܕܡܪܢ ܦܝܫܠܗ ܙܩܝܦܐ ܥܠ ܨܠܝܒܐ، ܗܝ ܥܕܢܐ ܕܡܪܢ ܦܝܫܠܗ ܨܠܝܒܐ ܥܠ ܩܝܣܐ ܙܩܝܦܐ، ܨܠܘܬܐ ܕܥܕܢܐ ܕܝܠܗ ܨܠܘܬܐ ܕܣܥܬ 12 ܟܘܬܪܐ. ܚܪܬܐ ܐܝܬܠܢ، ܗܠܒܬ ܠܐܟܐ ܐܝܬܠܢ ܐܘܦ ܨܠܘܬܐ ܕܣܥܬ 3، ܐܝ ܕܝܠܗ ܥܕܢܐ ܕܡܘܬܐ ܕܡܪܢ ܥܠ ܩܝܣܐ ܙܩܝܦܐ ܘܣܦܝܬܐ ܕܪܘܚܐ ܐܢܫܝܬܐ ܒܐܝܕܐ ܕܒܒܐ. ܚܪܬܐ ܐܝܬܠܢ ܨܠܘܬܐ ܕܣܥܬ 5، ܐܝ ܕܝܠܗ ܡܫܟܚܝܬܘܢ ܐܘܦ ܙܐ ܓܘ ܟܬܒܐ ܕܚܘܕܪܐ. ܨܠܘܬܐ ܕܡܨܠܝܬܐ ܕܦܓܪܐ ܕܡܪܢ ܡܢ ܩܝܣܐ ܙܩܝܦܐ، ܘܚܕܪܬܐ ܓܘ ܟܬܢ̈ܐ ܘܒܣܡܐ ܕܩܡ ܥܒܕ ܠܗ ܝܘܣܦ ܕܪܘܡܬܐ ܘܢܝܩܕܝܡܘܣ، ܐܘܦ ܐܚܢܢ ܕܡܚ ܐܠܗ ܒܕܐܗܐ ܦܘܠܚܢܐ. ܗܠܒܬ ܐܝܬܠܗܘܢ ܪܒܐ ܡܥܢܝܐ ܐܢܝ ܨܠܘܬ̈ܐ، ܐܝܐ ܚܕ ܡܢܕܝ ܪܒܐ ܦܫܝܛܐ، ܒܣ ܩܕ ܬܟܪܝܬܘܢ ܩܡܘ ܥܒܕܘ ܐܢܝ ܘܓܘ ܥܕܢܐ ܕܨܘܡܐ ܡܘܕܝ ܝܠܗ ܡܥܢܝܘܗ. So ܝܠܗ ܡܨܠܝܬܐ ܕܦܓܪܐ ܕܡܪܢ ܡܢ ܚܫܐ ܕܝܗ ܕܩܘܒܠ ܠܗ ܥܠ ܩܝܣܐ ܙܩܝܦܐ ܕܡܝܬ ܠܗ ܒܘܬ ܚܛܪܢ، ܚܪܬܐ ܩܡ ܠܗ ܝܘܡܐ ܕܬܠܬܐ. ܘܚܪܬܐ ܐܝܬܠܢ ܨܠܘܬܐ ܕܣܘܒܥܐ ܕܝܠܗ ܨܠܘܬܐ ܕܕܡܟܐ، ܐܝܢ ܕܝܠܗ ܡܨܘܝܬܐ ܡܥܢܝܐ ܣܘܒܥܐ، ܝܢ ܣܘܒܥܬܐ ܝܥܢܝ ܡܨܘܝܬܐ. ܐܚܘܢܘ̈ܬܝ ܕܡܨܘܝܚ ܓܢܢ ܩܕܡ ܕܕܡܟܚ ܘܕܡܟ ܠܕܡ ܒܬܘܠܬ̈ܐ ܚܟܝܡܬ̈ܐ ܕܝܗܘܐ ܡܘܠܝܐ ܫܪ̈ܝܬܐ، ܩܕ ܐܘܦܢ ܕܡܟܚ ܘܐܬܚ ܕܢܩܝܡܚ ܘܐܚܢܢ ܒܗܪܘܢܐ ܒܗܡܙܡܢ ܕܝܗ، ܠܐ ܕܡܟܚ ܕܡܟܬܐ ܕܥܠܡܐ، ܣܒܒ ܟܠܢ ܒܬ ܕܡܟܚ ܐܚܘܢܘ̈ܬܝ. ܐܝܬ ܡܥܢܝܐ ܩܐ ܕܐܝܐ ܕܡܟܬܐ، ܐܝܬ ܕܡܟܬܐ ܕܡܘܬܐ، ܠܕܐܝܢ ܗܡܙܘܡܐ ܐܚܘܢܘ̈ܬܝ ܕܫܢܝܬܐ، ܠܕܐܝܢ ܗܡܙܘܡܐ ܐܝܬ ܕܡܟܬܐ ܕܐܢܫܐ ܗܘܐ ܚܪܝܩܐ ܓܘ ܚܛܝܬ̈ܐ ܘܡܘܢܫܝܐ ܓܢܗ ܘܪܚܩܐ ܡܢ ܐܠܗܐ، ܝܐܡܪܚ ܠܗ ܐܗܐ ܐܢܫܐ ܕܡܝܟܐ ܝܠܗ. ܕܣܛܢܐ ܝܬܐ ܙܪܥ ܙܝܘܢܐ ܓܘ ܚܝܘܬܗ ܘܡܒܠܓ ܠܗ ܒܘܬ ܥܠܡܐ. So ܝܩܝܡ ܐܝܟ ܙܝܘܢܐ ܗܠ ܐܝܓܗ ܕܡܪܢ ܐܬܐ ܘܦܪܩ ܠܗ ܘܥܒܕ ܪ̈ܚܡܐ ܥܠܗ. ܘܡܪܝܐ ܐܠܗܐ ܡܨܝܢܐ ܝܠܗ ܕܡܚܕܪ ܡܢ ܙܝܘܢ̈ܐ، ܥܒܕ ܠܗܘܢ ܚܛ̈ܐ ܚܕܟܡܐ ܚܪܬܐ ܕܗܘܝ ܨܦܝܝ ܩܐ ܙܪܘܥܬܐ. ܚܪܬܐ ܐܚܘܢܘ̈ܬܝ، ܒܬܪ ܣܘܒܥܐ ܐܝܟ ܕܐܡܝܪܢ، ܒܚܬܡܐ ܝܢܐ ܨܠܘ̈ܬܐ. ܓܘ ܕܐܗܐ ܚܠܩܬܐ ܒܬ ܡܠܦܚ ܥܠ ܬܪܝ ܨܠܘ̈ܬܐ ܕܥܕܬܐ، ܐܢܝ ܕܝܠܗ ܕܩܘܛܥܐ ܕܐܡܝܪܢ ܡܥܢܝܐ ܩܛܝܥܬܐ. ܘܐܗܐ ܨܠܘܬܐ ܕܩܘܛܥܐ ܚܕܟܡܐ ܡܢܘܟܘܢ ܕܐܡܪܝ ܠܐ ܝܘܚ ܒܚܙܝܐ ܐܚܪܢܐ، ܠܐ ܚܙܚ ܠܗ ܓܘ ܝܘܡܢ̈ܐ ܕܠܝܬ ܨܘܡܐ ܓܘܗ. Actually ܐܚܘܢܘ̈ܬܝ، ܨܠܘܬܐ ܕܩܘܛܥܐ ܝܗܘܐ ܗܝ ܡܪܡܝܬܐ ܕܐܬܝܐ ܓܘ ܪܙܐ، ܘܚܕܟܡܐ ܡܢܕܝܢ̈ܐ ܕܝܗ ܒܚܙܝܬܘܢ ܠܗܘܢ، ܐܝܢܝ ܕܝܗܘܐ ܨܠܘܬܐ ܕܩܘܛܥܐ ܫܩܝܠܐ ܠܗܘܢ. ܡܪܡܝܬܐ ܕܪܙܐ ܦܝܫܠܗ ܫܩܠܬܐ ܡܢ ܩܘܛܥܐ. ܩܘܛܥܐ ܩܡ ܚܝܕܝ ܠܗ ܥܡ ܪܙܐ. So ܚܙܝܬܘܢ ܐܕܝ ܪܙܐ ܕܝܢ ܒܬܪ ܕܫܪܐ ܐܘܢ ܕܒܫܡܝܐ، ܚܪܬܐ ܐܝܬܠܗ ܡܪܡܝܬܐ ܕܡܠܟܐ ܕܘܝܕ، ܐܝ ܕܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܝܗܘܐ ܨܠܘܬܐ ܕܩܘܛܥܐ ܩܡ ܡܥܒܪܐ ܡܪܝ ܝܫܘܥܝܗܒ ܐܘܦ ܙܐ ܓܘ ܪܙܐ ܕܦܝܫܐ ܐܡܝܪܬܐ ܝܘܡܐܝܬ. So، ܘܨܠܘܬܐ ܕܩܘܛܥܐ ܐܢܬ ܡܨܝܬ ܠܗ ܩܐ ܓܢܘܟ ܟܠ ܝܘܡ. ܗܘܐ ܨܠܘܬܐ ܐܚܘܢܘ̈ܬܝ، ܠܐ ܗܘܝܐ ܨܠܘܬܐ، ܠܐ ܐܠܐ ܗܘܝܐ ܛܟܣܢܝܬܐ، ܗܘܝܐ ܟܬܝܒܬܐ. ܫܩܘܠ ܠܗ ܡܙܡܘܪܐ ܕܝܘܟ، ܡܘܪ ܚܕ ܬܠܬܐ ܡܙܡܘܪ̈ܐ ܘܡܫܒܚ ܒܬܫܒܘܚܬܐ ܘܡܘܪ ܩܕܝܫܐ ܐܠܗܐ ܘܚܬܘܡ ܒܐܘܢ ܕܒܫܡܝܐ ܘܗܝܡܢܘܬܐ ܕNicaea، Nicaea Creed ܝܠܗ ܡܗܡܢܝܢܐ، ܘܫܟܪ ܠܡܪܝܐ ܐܠܗܐ. ܐܝܐ ܗܘܝܠܗ ܨܠܘܬܐ. So ܠܐ ܕܒܩܝܬܘܢ ܗܓܬ ܕܠܝܬ ܠܢ ܐܚܢܢ ܓܘ ܚܘܕܪܐ ܠܐ ܨܠܚ ܠܗܘܢ، ܠܐ. ܐܝ ܐܚܢܢ ܠܐܟܐ ܗܕܝܐ ܠܐܟܐ ܓܘ Saint Peter Subcommittee Charity Missionary Education Center ܐܝܬܠܢ ܙܘܕܐ ܡܢ ܐܫܬܐ ܨܠܘ̈ܬܐ ܟܐ ܦܝܫܝ ܬܘܡܡܐ. ܐܘܦܢ ܚܕܟܡܐ ܡܢܗ ܠܐ ܝܢܐ ܓܘ ܚܘܕܪܐ، ܒܣ ܟܐ ܦܝܫܝ ܬܘܡܡܐ، ܦܝܫܐ ܝܢܐ ܡܘܪܝܙܐ ܩܕ ܬܡܡܚ ܠܗܘܢ ܐܝܟ ܛܟܣܐ ܕܕܝܪܝܘܬܐ. So ܨܠܘܬܐ ܕܩܘܛܥܐ ܐܚܘܢܘ̈ܬܝ ܐܬܝܐ ܕܒܝܫܬܐ ܒܨܠܘܬܐ ܕܨܦܪܐ. ܡܢ ܩܕܡ ܕܚܬܡܐ ܨܠܘܬܐ ܕܨܦܪܐ ܒܫܪܐ ܕܐܡܪܐ ܝܠܗ ܩܘܛܥܐ ܠܐܟܐ، ܒܡܪܝ ܣܒܪܐ ܕܐܝܟܐ ܐܡܪܝܬ ܢܘܫ، ܐܠܦ، ܝܥܢܝ ܚܕ ܗܘܠܠܐ ܒܬ ܐܡܪܬ، ܘܟܠ ܗܘܠܠܐ usually ܝܗܒܝ ܠܗ ܬܠܬܐ ܡܪܡܝܬ̈ܐ، ܚܕܟܡܐ ܐܝܬܠܗ ܬܪܝ ܡܪܡܝܬ̈ܐ، ܟܠ ܡܪܡܝܬܐ ܕܓܘܗ ܬܠܬܐ ܡܙܡܘܪ̈ܐ، ܚܕܟܡܐ ܐܝܬܠܗ ܐܪܒܥܐ ܡܙܡܘܪ̈ܐ. So ܟܠܝܬܐ ܝܠܗ ܡܘܕܝ ܗܘܠܠܐ ܝܠܗ ܡܬܘܝܘܟ. 249. ܒܬܪ ܕܐܡܪܝܬܘܢ ܡܩܝܦܬܐ ܐܢܝ ܬܪܝ، ܐܘܐ ܗܘܠܠܐ، ܡܢ ܬܪܝ ܓܘܕܢ̈ܐ ܐܡܪܝ ܠܗ، ܐܢ ܒܓܢܘܟ ܡܨܬ ܐܡܪܬ ܠܗ ܒܓܢܘܟ، ܕܐܕܝܚ ܘܐܢ ܠܐ ܝܕܥܬ ܩܪܬ ܠܫܢܐ ܐܪܡܝܐ ܕܝܠܗ ܟܬܝܒܐ ܠܐܟܐ، ܩܪܝ ܠܗ ܒܥܪܒܝ. ܗܪ ܐܝܢܝ ܝܠܗ، ܩܪܝ ܚܕ ܐܫܬܐ ܬܡܢܝܐ ܡܙܡܘܪ̈ܐ ܒܥܪܒܝ، ܐܢ ܩܪܝ ܠܗܘܢ ܒܠܫܢܐ ܣܘܪܬ، ܠܫܢܐ ܚܕܬܐ، ܟܠ ܠܫܢܐ ܕܝܕܥܬ ܠܗ ܩܪܝ ܠܗܘܢ ܒEnglish، ܠܝܬ ܒܝܗ ܚܕ ܡܢܕܝ. ܟܠ ܠܫܢܐ ܕܩܪܬ ܠܗ. ܚܪܬܐ ܒܬܪ ܕܚܬܡܬ، ܝܬܝܐ ܒܬܪܗ ܬܫܒܘܚܬܐ ܝܢ ܫܒܚܬܐ، ܐܝ ܕܩܡ ܡܬܒ ܠܗ ܡܪܝ ܐܒܐ ܩܬܘܠܝܩܐ ܦܛܪܝܪܟܝܣ، ܕܘܟܪܢܐ ܠܒܘܪܟܬܐ ܥܠ ܟܠܘܟܘܢ، ܐܝ ܕܝܠܗ ܡܫܒܚܐ ܕܡܪܢ. ܘܚܫܘܒ ܗܕܝܐ ܐܡܝܪܢ ܚܕ ܗܘܠܠܐ، ܗܕܝܐ ܐܬܐ ܠܢ ܐܡܝܪܗ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚ ܩܘܕܫܐ ܡܢ ܥܠܡ ܕܡܐ ܠܥܠܡ ܥܠܡܝܢ. ܐܢܐ ܗܘ ܓܘܕܐ ܐܚܪܢܐ ܒܫܪܐ ܡܘܕܝ ܝܠܗ ܒܬ ܐܡܪܝ؟ ܗܠܠܘܝܐ، ܗܠܠܘܝܐ، ܫܘܒܚܐ ܠܟ ܐܠܗܐ، ܗܠܠܘܝܐ، ܗܠܠܘܝܐ، ܫܘܒܚܐ ܠܟ ܐܠܗܐ، ܗܠܠܘܝܐ، ܗܠܠܘܝܐ. ܡܪܝܐ ܪܚܡ ܥܠܝܢ. ܫܒܚܐ ܕܡܪܢ ܠܟ ܝܐ ܝܠ ܡܣܩ ܘܫܘܒܚܐ ܟܠ ܝܘܡ ܠܥܠܡ ܥܠܡܝܢ ܘܐܡܝܢ. ܫܘܒܚܐ ܠܡܫܝܚܐ ܘܬܘܕܝܬܐ ܠܡܢ ܕܦܬܚ ܦܘܡܢ ܝܗܒܠܢ ܕܢܗܠܠ ܬܫܒܚܬܗ. ܫܘܒܚܐ ܠܡܫܝܚܐ ܘܬܘܕܝܬܐ ܠܡܢ ܕܦܬܚ ܦܘܡܢ ܝܗܒܠܢ ܕܢܙܡܪ ܬܫܒܚܬܗ. ܫܘܒܚܐ ܠܡܫܝܚܐ ܘܬܘܕܝܬܐ ܠܡܢ ܕܦܬܚ ܦܘܡܢ ܝܗܒܠܢ ܕܢܫܒܚ ܬܫܒܚܬܗ. ܠܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܫܘܒܚܐ ܢܣܩ ܠܥܠܡܝܢ ܘܐܡܝܢ. ܐܗܐ ܓܪܓܐ ܐܚܘܢܘ̈ܬܝ ܒܐܡܪܐ ܝܠܗ ܬܢܝ ܓܡܠ ܙܒܢܝܢ، ܝܥܢܝ ܒܬ ܬܢܬ ܠܗ ܬܠܬܐ ܓܗ̈ܐ. ܓܡܠ ܝܠܗ number 3 ܠܐܟܐ، ܝܥܢܝ ܬܠܬܐ ܓܗ̈ܐ ܒܬ ܐܡܪܬ ܠܗ ܐܘ ܓܪܓܐ، ܘܡܢܗ ܐܝܬ ܚܕܝܬ̈ܐ ܕܝܠܗ ܠܐܟܐ ܐܚܢܢ ܡܐܟ ܡܛܢܝܐ، ܝܢ ܡܨܬ ܒܪܟܬ، ܟܠ ܓܗܐ ܒܬ ܐܡܪܬ ܠܗ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܫܘܒܚܐ ܢܣܩ ܠܥܠܡܝܢ ܘܐܡܝܢ. ܡܨܬ ܡܚܬ ܒܪܟܐ، ܝܢ ܡܨܬ ܣܓܕܬ. ܣܒܒ ܝܠܗ ܒܥܕܢܐ ܕܡܢܟܚܬܐ ܗܡܫܐ ܨܘܡܐ، ܐܝܟ ܕܝܗܘܐ ܒܥܘܬܐ ܢܝܢܘܝܐ ܚܙܝܬܘܢ ܪܒܐ ܡܢܟܚܬܐ ܐܝܬ ܓܘܗ، ܐܚܢܢ ܠܐܟܐ ܡܐܟ ܡܛܢܝܐ. So، ܕܐܡܪܚ ܡܢܕܪܫ، ܠܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܫܘܒܚܐ ܢܣܩ ܠܥܠܡܝܢ ܘܐܡܝܢ. ܠܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܫܘܒܚܢܐ ܣܩ ܠܥܠܡܝܢ ܘܐܡܝܢ. ܠܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܫܘܒܚܢܐ ܣܩ ܠܥܠܡܝܢ ܘܐܡܝܢ. ܠܐ ܣܦܩ ܦܘܡܢ ܘܕܐ ܠܟ ܡܪܢ، ܟܠ ܝܘܡܝ ܚܝܝ ܡܛܠ ܛܝܒܘܬܟ. ܠܐ ܣܦܩ ܦܘܡܢ ܕܢܩܣܟ ܡܪܢ، ܟܠ ܝܘܡܝ ܚܝܝ ܡܛܠ ܛܝܒܘܬܟ. ܠܐ ܣܦܩ ܦܘܡܢ ܕܢܫܒܚܟ ܡܪܢ، ܟܠ ܝܘܡܝ ܚܝܝ ܡܛܠ ܛܝܒܘܬܟ. ܕܠܘܬ ܡܝܘܬܝ ܡܪܢ ܡܪܚܡܢܐ، ܚܘܢܝ ܒܛܝܒܘܬܟ ܘܬܪܚܡ ܥܠܝ. ܠܐ ܙܟܐ ܩܕܡܝܟ ܟܠ ܕܚܝܒܐ ܥܒܝܕܐ، ܐܢܬ ܡܪܝܐ ܦܢܝܬܢ ܡܢ ܟܠ ܛܥܝܢ. ܕܐܢܬ ܗܘ ܐܠܗܢ ܠܚܝܝܐ، ܫܘܒܚܐ ܠܥܠܡ ܥܠܡܝܢ ܘܐܡܝܢ. ܐܗܐ ܬܫܒܘܚܬܐ ܡܫܒܚܬܐ ܡܫܟܚܝܬܘܢ ܠܗ ܓܘ ܕܐܗܐ ܛܒܬܐ ܕܩܕܡ ܘܒܬܪ، ܝܠܗ ܡܫܡܫܢܐ ܓܝܘܪܓܝܣ ܕܒܝܬ ܒܢܝܡܝܢ ܕܐܫܝܬܐ، ܝܢ ܡܫܟܚܝܬܘܢ ܠܗ ܓܘ ܚܘܕܪܐ ܒܓܢܗ ܐܚܘܢܘ̈ܬܝ. ܓܘ ܩܕܡ ܘܒܬܪ ܝܠܗ ܦܐܬܐ 135، ܘܠܐܟܐ ܓܘ ܚܘܕܪܐ ܗܪ ܝܠܗ ܚܘܬ ܨܠܘܬܐ ܕܥܕܢܐ ܡܫܟܚܝܬܘܢ ܠܗ ܦܐܬܐ ܕܩܘܦ ܡܝܡ ܓܡܠ. So ܒܬܪ ܕܐܡܪܝ ܐܝܐ، ܚܪܬܐ ܒܐܡܪܐ ܝܠܗ ܐܡܪܝ ܩܕܝܫܐ ܐܠܗܐ، ܘܚܬܡܝ ܒܐܒܘܢ ܕܒܫܡܝܐ، ܘܨܠܘܬܐ ܐܚܪܢܐ ܕܫܒܬܐ ܕܪ̈ܙܐ. ܣܒܒ ܐܝܬܠܗ ܨܠܘܬܐ ܕܫܒܬܐ ܕܪ̈ܙܐ. ܣܒܒ ܐܝܐ ܟܠܗ ܒܫܪܐ ܫܒܘܥܐ ܩܕܡܝܐ، ܟܠܗ ܪ̈ܙܐ ܝܠܗ، ܝܐܡܪܝ ܫܒܘܥܐ ܕܬܠܬܐ، ܕܐܪܒܥܐ ܙܐ ܫܒܘܥܐ ܡܨܥܝܐ ܕܪ̈ܙܐ ܐܝܬܠܢ، ܘܫܒܘܥܐ ܐܚܪܝܐ ܐܝܬܠܢ ܪ̈ܙܐ. ܐܘܢ ܡܓܕ ܟܠܗ ܨܘܡܐ ܐܝܬܠܢ ܪ̈ܙܐ ܐܚܢܢ. ܐܠܐ ܒܗܝܒܝ ܡܢ ܦܝܫܝ ܬܘܡܡܐ، ܣܒܒ ܥܕܬܐ ܣܢܝܩܬܐ ܝܠܗ ܠܕܐܢܐ ܨܠܘܬܐ، ܠܕܐܢܐ ܪ̈ܙܐ، ܕܡܬܪܣܝܬܐ ܕܡܗܘܡܢܐ ܘܩܪܒܢܬܐ ܡܢ ܐܠܗܐ ܘܝܗܒܠܬܐ ܕܫܘܒܚܐ ܩܐ ܡܪܝܐ ܕܝܠܗ ܢܛܝܪܗ ܥܕܬܐ ܗܠ ܐܕܝܘܡ ܝܘܡܐ ܡܢ ܒܝܫܐ ܘܚܝܠܘ̈ܬܐ ܓܘ ܕܐܗܐ ܙܒܢܐ ܒܝܫܐ ܕܐܟܝ ܒܚܝܐ ܣܢܝܩܐ ܝܘܚ ܕܗܘܝ ܠܢ ܪ̈ܙܐ ܗܡܫܐ، ܗܡܫܐ ܨܠܘܬܐ، ܗܡܫܐ ܒܥܘܝ̈ܬܐ، ܗܡܫܐ ܨܘܡܐ ܐܚܘܢܘ̈ܬܝ. ܣܢܝܩܬܐ ܝܠܗ ܥܕܬܐ، ܒܘܠܝܬܐ ܝܠܗ ܠܟܠܗ ܩܠܝܪ̈ܝܩܐ ܕܝܢ ܕܡܟܡܠܝ ܠܗܘܢ ܐܢܐ ܡܢܕܝܢ̈ܐ، ܣܒܒ ܦܝܫܝ ܛܠܝܒܬܐ ܡܢܢ. ܚܪܬܐ ܒܬܪ ܕܚܬܡܝ ܒܚܬܡ ܒܐܒܘܢ ܕܒܫܡܝܐ ܘܩܕܝܫܐ ܐܠܗܐ ܐܝܟ ܕܐܡܝܪܢ، ܘܚܪܬܐ ܐܝܬܠܢ ܨܠܘܬܐ ܕܥܕܢܐ. ܨܠܘܬܐ ܕܥܕܢܐ ܝܠܗ ܪܒܐ ܩܘܪܒܐ ܡܢ ܨܠܘܬܐ ܕܩܘܛܥܐ ܕܚܙܝܐ ܠܢ ܡܢܕܪܫ ܒܫܪܝܐ ܚܕ ܗܘܠܠܐ، ܐܠܗܐ ܐܠܗܝܢ ܡܢܫܘܚܬܢ، ܗܘ ܗܘܠܠܐ ܕܡܬܒ ܠܗ ܩܐܠܘܟ ܠܐܟܐ، ܟܠ ܝܘܡ ܝܠܗ ܚܕ ܗܘܠܠܐ different. ܘܚܪܬܐ ܡܢܕܪܫ ܒܬ ܫܒܚܝ ܒܬܫܒܘܚܬܐ ܕܡܫܒܚܬܐ ܕܡܪܢ، ܡܪܝ ܐܒܐ ܩܬܘܠܝܩܐ. ܒܬܪ ܕܚܬܡܝ ܠܗ ܗܘܠܠܐ ܒܬ ܡܫܒܚܝ ܘܕܘܠܗ ܚܘܬܗ ܐܚܘܢܘ̈ܬܝ ܒܚܙܝܬ ܡܩܦܝܢ ܬܫܒܘܚܬܐ. ܡܢܕܪܫ ܒܬ ܐܡܪܝ ܗܠܠܘܝܐ، ܗܠܠܘܝܐ، ܫܘܒܚܐ ܠܟ ܐܠܗܐ، ܗܠܠܘܝܐ، ܗܠܠܘܝܐ، ܫܘܒܚܐ ܠܟ ܐܠܗܐ، ܗܠܠܘܝܐ، ܗܠܠܘܝܐ، ܡܪܝܐ ܪܚܡ ܥܠܝܢ. ܫܒܚܬܐ ܕܡܪܢ ܘܒܛܘܪܝ ܓܘܗ ܟܠܗ ܐܝܐ ܡܟܡܠܝ ܠܗ. ܐܚܘܢܘ̈ܬܝ، ܟܠܗ ܐܝܐ ܗܠ ܦܪܩܬܐ ܕܝܘ. ܚܪܬܐ ܐܝܬܠܢ ܠܐܟܐ ܒܚܙܚ ܨܠܘܬܐ ܕܩܫܐ. ܚܪܬܐ ܥܘܢܝܬܐ ܕܠܠܝܐ ܒܐܡܪܐ ܝܠܗ ܠܐܟܐ، ܘܥܡ ܩܢܘܢܐ ܕܝܗ ܒܟܠܗ ܨܘܡܐ. ܠܐܟܐ ܐܚܘܢܘ̈ܬܝ ܝܠܗ ܚܕ ܡܛܥܢܘܬܐ ܩܐ ܕܐܢܝ ܕܥܒܕܝ ܠܗ ܐܝܐ ܨܠܘܬܐ ܕܥܕܢܐ. ܚܕܟܡܐ ܐܝܐ ܥܘܢܝܬܐ ܕܠܠܝܐ ܕܝܠܗ ܡܘܬܒܐ ܒܕܝܪܝܬܘܢ ܠܒܬܪܐ، ܣܒܒ ܕܡܘܬܒܐ ܕܠܠܝܐ ܝܠܗ. ܐܝܟ ܕܝܠܗ ܒܐܡܪܐ ܥܘܢܝܬܐ ܕܠܠܝܐ، ܝܥܢܝ ܥܘܢܝܬܐ ܕܠܠܝܐ، ܡܘܬܒܐ ܕܠܠܝܐ ܕܗܘ ܝܘܡܐ ܕܥܒܕ ܗܘܐ ܠܘܟ ܒܠܝܠܐ. So ܒܕܝܪܝܬܘܢ ܗܠ ܦܐܬܐ ܕܩܘܦ ܠܡܕ ܐܠܦ ܠܐܟܐ، ܩܠܐ ܕܫܗܪܐ ܘܕܠܠܝܐ ܕܘܠܗ ܠܐܟܐ ܥܘܢܝܬܐ ܕܠܠܝܐ. So ܕܐܡܪܝ ܐܝܐ. ܗܠܒܬ ܠܐܟܐ ܠܐ ܐܡܪܬ ܠܗ ܟܠܗ ܥܘܢܝܬܐ، ܐܠܐ ܠܐ ܐܡܪܬ ܠܗ ܟܠܗ ܫܘܚܠܦܐ، ܐܠܐ ܒܬ ܐܡܪܬ ܚܕ ܥܕܢܐ ܘܚܪܬܐ ܒܫܒܚܬ ܒܝܗ ܘܒܚܬܡܬ. ܝܥܢܝ ܡܘ؟ ܝܥܢܝ ܐܡܪܬ ܐܬܬ ܠܥܘܢܝܬܐ ܕܠܠܝܐ ܠܐܟܐ، ܕܐܡܪܬ ܐܝܐ، ܚܕ ܚܕ ܓܗܐ ܗܘܝ ܠܗ ܫܘܚܠܦܐ ܕܩܠܐ، ܝܗܘܝ ܒܬܪ ܒܬܪܗ ܫܘܚܠܦܐ ܕܩܠܐ. ܠܐ ܐܡܪܬ ܠܗ ܟܠܗ ܫܘܚܠܦܐ، ܣܒܒ already ܥܒܝܕܬ ܐܢܬ ܡܘܬܒܐ ܕܠܠܝܐ. ܘܩܠܐ ܕܫܗܪܐ ܥܒܝܕܬ already. So ܒܬ ܐܡܪܬ ܠܗ ܐܝܐ ܘܒܬ ܒܫܒܚܬ ܗܪ ܕܗܝ ܒܝܗ ܘܒܚܬܡܬ. ܚܪܬܐ ܒܬܪ ܦܪܩܬ ܠܗ ܥܘܢܝܬܐ ܕܠܠܝܐ، ܕܐܙܠ ܠܩܢܘܢܐ. ܛܘܒܐ ܘܓܒܪܐ ܒܘܪܟܐ ܕܥܒܕ ܐܠܗܐ ܗܠܟ ܘܒܪܝܢܐ ܕܚܛܝ̈ܐ ܠܐ ܩܡ. ܛܘܒܐ ܠܐܝܢܐ ܕܛܥܢ ܢܝܪܟ ܘܢܕܗܓܐ ܒܢܡܘܣܟ. ܡܪܝܐ ܒܠܠܝܐ ܘܐܝܡܡܐ. ܩܢܘܢܐ ܐܚܘܢܘ̈ܬܝ ܗܡܫܐ ܒܙܘܓܐ ܝܠܗ، ܠܐ ܝܠܗ ܚܕ ܓܪܓܐ، ܐܝܟ ܕܚܕܟܡܐ ܚܙܚ ܠܗ ܒܥܒܕܐ ܚܕ ܓܪܓܐ، ܚܠܛܐ ܝܠܗ، ܒܙܘܓܐ ܝܠܗ. ܩܢܘܢܐ ܗܡܫܐ ܒܙܘܓܐ ܝܠܗ، ܣܘܝܚܐ ܝܠܗ ܚܕ ܓܪܓܐ. ܐܝܢܐ ܩܢܘܢܐ ܗܡܫܐ ܬܪܝ ܓܪ̈ܓܐ ܒܫܩܠ، مثلا ܕܐܡܪܬ ܛܘܒܐ ܠܓܒܪܐ ܒܘܪܟܐ ܕܥܒܕ ܐܠܗܐ ܗܠܟ ܘܒܪܝܢܐ ܕܚܛܝ̈ܐ ܠܐ ܩܡ، ܗܘ ܓܘ ܕܐܚܪܢܐ ܒܓܘܒ ܠܘܟ. ܘܥܠ ܡܘܬܐ ܘܕܡܐ ܐܝܩܢܐ ܠܐ ܝܬܒ، ܐܠܐ ܒܢܡܘܣܐ ܕܡܪܝܐ ܨܒܝܢܗ. ܚܪܬܐ ܐܦ ܕܐܡܪܬ ܘܢܡܘܣܐ ܢܕܗܓܐ ܐܝܡܡܐ ܘܠܠܝܐ ܝܘܚ ܐܝܠܢܐ ܕܢܨܒ ܥܠ ܣܦܐ ܕܡܝ̈ܐ ܗܠ ܕܚܬܡܬܐ ܕܝܗ. ܐܕܝܐ ܐܢ ܐܢܬ ܫܪܝܐ ܠܘܟ ܒܕܐܪ ܗܘ ܓܘ ܕܐܚܪܢܐ ܒܚܬܡ ܕܗܘ ܛܘܒܐ ܠܐܝܢܐ ܕܛܥܢ ܢܝܪܟ ܢܕܗܓܐ ܒܢܡܘܣܟ ܡܪܝܐ ܒܠܠܝܐ ܘܐܝܡܡܐ. ܚܪܬܐ ܐܢܬ ܕܐܡܪܬ ܫܘܒܚܐ، ܣܒܒ ܡܢ ܟܣܠܘܟ ܫܘܪܝ ܠܗ، ܡܢ ܟܣܠܘܟ ܝܠܗ ܫܘܒܚܐ. ܠܐ ܐܢܬ ܫܘܪܝ ܠܘܟ ܗܘ ܐܚܪܢܐ ܒܬ ܐܡܪ ܫܘܒܚܐ ܡܢ ܟܣܠܗ، ܠܐ. ܐܢܬ ܫܘܪܝ ܠܘܟ ܡܢ ܟܣܠܘܟ ܫܘܒܚܐ. ܟܠ ܥܘܢܝܬܐ ܕܫܪܝܐ ܡܢ ܟܣܠܘܟ، ܡܢ ܟܣܠܘܟ ܬܘܝܐ ܫܘܒܚܐ. ܣܗܕ̈ܐ ܫܪܝ ܡܢ ܟܣܠܘܟ، ܡܢ ܟܣܠܘܟ ܝܠܗ ܫܘܒܚܐ. ܐܗܐ ܝܠܗ ܚܕ ܩܢܘܢܐ ܕܠܐ ܐܬܐ ܠܫܚܠܘܦܐ. So، ܒܬܪ ܗܘ ܓܘ ܕܐܚܪܢܐ ܒܬ ܐܡܪ ܐܘܦ ܗܘ ܓܪܓܐ ܩܕܡܝܐ، ܐܝܟ ܕܐܢܬ ܐܡܪܘܟ ܓܘ ܫܪܝܬܐ، ܐܘܦ ܗܘ ܒܚܬܡ ܒܝܗ، ܚܪܬܐ ܒܬ ܐܡܪ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ. ܛܘܒܐ ܠܐܝܢܐ ܢܬܕܒܪ ܒܢܡܘܣܐ ܕܡܫܝܚܐ، ܢܛܪ ܟܠܗܘܢ ܦܘܩܕܢ̈ܐ. ܘܗܠܒܬ ܩܢܘܢܐ ܐܝܬ ܠܗ ܬܠܬܐ ܐܪܒܥܐ ܩܠܢ̈ܐ. So ܒܕܗܘ ܩܠܐ ܕܝܕܥܬ ܠܗ ܚܕ ܓܗܐ ܟܬܒ ܠܗ ܫܡܐ ܕܩܢܘܢܐ، ܩܠܐ ܕܝܗ ܡܘܕܝ ܝܠܗ ܓܘ ܩܢܘܢܐ ܒܓܢܗ، ܚܕ ܓܗܐ ܠܐ ܟܬܒ ܠܗ. So ܒܕܗܘ ܩܢܘܢܐ ܦܫܝܛܐ ܡܨܬ ܐܡܪܬ ܛܘܒܐ ܠܐܝܢܐ ܕܬܕܒܪ ܢܡܘܣܐ ܕܡܫܝܚܐ ܘܢܛܪ ܟܠܗܘܢ ܦܘܩܕܢ̈ܐ. ܝܢ ܗܘ ܐܚܪܢܐ، ܛܘܒܐ ܠܐܝܢܐ ܕܛܥܢ ܢܝܪܟ ܘܢܕܗܓܐ ܒܢܡܘܣܟ ܡܪܝܐ ܒܠܠܝܐ ܘܐܝܡܡܐ. So ܗܘ ܩܠܐ ܕܡܨܬ ܡܠܚܡܬ ܠܗ. ܚܪܬܐ، ܒܬܪ ܕܐܢܬ ܐܡܪܬ ܫܘܒܚܐ ܘܥܠܡ ܕܐܗܐ، ܕܐܪ ܗܘ ܓܘ ܕܐܚܪܢܐ ܒܣܝܚ ܒܝܗ. ܡܢܕܪܫ ܒܕܐܪ ܐܡܪ ܛܘܒܐ ܠܓܒܪܐ ܒܘܪܟܐ ܕܥܒܕ ܐܠܗܐ ܗܠܟ ܘܒܪܝܢܐ ܕܚܛܝ̈ܐ ܠܐ ܩܡ. ܕܐܡܪ ܗܘ ܓܪܓܐ ܕܐܢܬ ܩܡ ܐܡܪܬ ܛܘܒܐ ܠܐܝܢܐ ܕܬܕܒܪ ܢܡܘܣܐ ܕܡܫܝܚܐ ܘܢܛܪ ܟܠܗܘܢ ܦܘܩܕܢ̈ܐ. ܚܪܬܐ ܚܙܝ ܒܐܡܪܐ ܝܠܗ ܬܫܒܘܚܬܐ ܕܝܗ ܐܚܘܢܘ̈ܬܝ. ܗܠܒܬ ܓܘ ܕܐܢܝ ܥܕܢܐ ܐܝܬ ܠܗ ܬܫܒܘܚܬܐ ܕܓܢܗ، which is ܒܚܙܝܬܘܢ ܠܐܟܐ ܕܘܠܗ. ܕܥܪܝܬܘܢ ܦܬܐ ܕܐܝܟܐ ܕܝܗܘܐ ܒܐܡܪܐ ܨܠܘܬܐ ܕܥܕܢܐ، ܚܪܬܐ ܒܬܟܪܝܬܘܢ ܐܡܝܪܗ ܡܫܒܚܐ ܕܡܪܢ، ܕܘܠܗ ܐܝ ܟܠܗ ܡܫܒܚܐ ܕܡܪܢ، ܚܪܬܐ ܨܠܘܬܐ ܕܟܗܢܐ، ܚܪܬܐ ܒܐܡܪܐ ܝܠܗ ܥܘܢܝܬܐ ܕܠܠܝܐ ܐܡܝܪܐ ܠܢ، ܚܪܬܐ ܥܡ ܩܢܘܢܐ ܕܝܗ ܩܡ ܐܡܪܚ ܠܗ، ܒܐܡܪܐ ܝܠܗ ܟܠܗ ܨܘܡܐ ܦܝܫܐ ܐܡܝܪܬܐ. ܚܪܬܐ ܐܝܬܠܢ ܬܫܒܘܚܬܐ ܕܥܕܢܐ ܝܠܗ: ܛܘܒܐ ܠܐܝܢܐ ܕܢܛܪ ܦܘܩܕܢܐ، ܠܐ ܥܒܕ ܥܘܠܐ ܘܗܠܟ ܒܐܘܪ̈ܚܬܗ. ܐܘܐ ܚܕ ܩܠܐ. ܩܠܐ ܬܪܝܢܐ: ܛܘܒܐ ܠܐܝܢܐ ܕܢܛܪ ܦܘܩܕܢܐ ܘܠܐ ܥܒܕ ܥܘܠܐ ܘܗܠܟ ܒܐܘܪ̈ܚܬܗ. ܩܠܐ ܬܠܝܬܝܐ: ܛܘܒܐ ܠܐܝܢܐ ܕܢܛܪ ܦܘܩܕܢܐ ܘܠܐ ܥܒܕ ܥܘܠܐ ܘܗܠܟ ܒܐܘܪ̈ܚܬܗ. So ܓܒܝܬܘܢ ܩܐܠܘܟܘܢ، ܗܘ ܩܠܐ ܕܝܕܥܝܬܘܢ ܠܗ، ܕܡܟܡܠܝܬܘܢ ܟܠܗ ܨܠܘܬܐ ܐܝܟ ܪܙܝܘܬܐ ܕܡܪܝܐ. ܚܪܬܐ ܐܚܘܢܘ̈ܬܝ، ܒܬܪ ܕܐܡܪܝ ܬܫܒܘܚܬܐ ܦܠܛ ܡܫܡܫܢܐ، ܒܐܡܪ ܢܩܘܡ ܫܦܝܪ ܐܝܬ ܠܗ ܕܓܢܗ، ܐܠܗܐ ܣܓܝ ܪ̈ܚܡܐ، ܩܠܐ ܦܫܝܛܐ، ܒܬ ܐܡܪ ܠܗ، ܘܚܪܬܐ ܒܬ ܐܡܪܝ، ܒܬܪ ܕܐܡܪ ܟܠܦܝ ܦܠܓܐ. ܐܚܘܢܘ̈ܬܝ، ܐܝܐ ܡܬܘܢ ܓܘ ܒܠܘܟܘܢ، specially ܡܫܡܫܢ̈ܐ. ܐܝܟ ܕܝܬ ܦܠܛܐ ܕܐܡܪܬ ܢܩܘܡ ܫܦܝܪ، ܕܘܬ ܗܘܪܪܐ ܘܙܘܢܪܐ ܒܨܝܪܬ ܠܗ ܚܨܘܟ ܕܝܠܗ ܒܛܠܒܐ ܛܟܣܐ، ܐܝܟ ܫܡܫܐ ܕܟܠܝܐ ܝܠܗ ܩܡ ܫܚܝܢܬܐ ܕܡܪܝܐ، ܝܥܢܝ ܩܡ ܟܘܪܣܝܐ ܕܐܠܗܐ، ܫܚܝܢܬܐ ܠܐ ܫܚܡܬܐ، ܠܐ ܒܝܬ ܡܝܡ، ܒܝܬ ܢܘܢ، ܫܚܝܢܬܐ ܝܥܢܝ ܡܥܢܝܐ عرش، ܝܥܢܝ كرسي، ܝܥܢܝ ܝܠܗ ܡܥܢܝܐ ܬܪܘܢܘܣ. ܐܗܐ ܕܟܠܝܐ ܩܡ ܓܓܘܠܬܐ، ܩܡ ܨܠܝܒܐ ܘܐܘܢܓܠܝܘܢ ܕܝ ܦܝܫܝ ܡܘܬܒܐ ܠܗ، ܕܝܠܗ ܛܘܦܣܐ ܕܓܓܘܠܬܐ ܕܡܪܢ ܦܝܫܠܗ ܨܠܝܒܐ، ܘܐܬ ܗܘܕܘܪܐ ܕܡܠܬܐ ܕܐܠܗܐ ܬܡܐ، ܕܟܠܝܐ ܩܡܗ، ܒܬܪ ܕܐܡܪܬ ܢܩܘܡ ܫܦܝܪ، ܗܪ ܒܕܘܟܬܘܟ ܕܐܡܪܬ ܐܢܐ ܡܩܠܚܘܢ، ܐܪܟܐ ܪܫܝ ܟܠܗ ܣܝܡܝܕܐ ܘܩܒܠ ܒܘܪܟܬܐ ܐܚܪܝܬܐ، ܒܬܪ ܕܐܡܪܝ ܩܕܝܫܐ ܐܠܗܐ ܘܗܪ ܟܪܝܫܐ ܟܠܗ ܣܡܝܕܢ، ܗܝ ܥܕܢܐ ܒܕܝܪܬ ܡܢ ܩܕܡ ܓܓܘܠܬܐ، ܐܝ ܕܝܗܘܐ ܨܠܝܒܐ، ܩܡ ܕܗܝ ܫܚܝܢܬܐ، ܒܫܩܠܬ ܫܠܡܐ ܡܢ ܐܦܣܩܘܦܐ ܝܢ ܡܢ ܟܗܢܐ، ܘܚܪܬܐ ܒܕܝܪܬ ܠܕܘܟܬܘܟ. So ܠܐ ܐܢܬ ܗܠܐ ܡܪܐ ܐܪܡ ܩܠܟܘܢ ܫܒܚ ܟܠܗ ܥܡܐ ܐܠܗܐ ܚܝܐ، ܒܫܠܚܬ ܠܗ ܗܘܪܪܐ ܕܝܘܟ ܘܡܬܬ ܠܗ ܬܡܐ ܒܫܩܠܬ ܫܠܡܐ، ܣܒܒ ܦܪܩ ܠܘܟܘܢ ܩܘܡ ܫܦܝܪ، ܐܚܪܢܐ ܠܐ ܝܠܗ ܣܢܝܩܬܐ ܟܠܢ ܬܡܐ. ܠܐ، ܡܟܡܠܬ ܟܠ ܡܢܕܝ ܐܝܟ ܕܝܠܗ. ܕܐܡܪܝ ܩܕܝܫܐ ܐܠܗܐ ܘܚܪܬܐ ܕܐܡܪܬ ܗܪ ܟܪܝܫܐ ܟܠܗ ܣܝܡܝܕܐ ܘܩܒܠ ܒܘܪܟܬܐ، ܡܟܦܬ ܪܫܐ ܟܠܗ ܐܢܝ ܕܝܢܐ ܬܡܐ ܕܩܒܠܝ ܒܘܪܟܬܐ ܐܘܦ ܐܢܬ ܡܢܗ. ܠܐ ܫܠܚܬ ܗܘܪܪܘܟ ܘܙܘܢܪܘܟ ܘܒܨܠܬ ܘܒܟܠܬ، ܒܫܩܠܬ ܫܠܡܐ ܡܢ ܐܦܣܩܘܦܐ ܗܘܢ ܗܠܐ ܕܘܠܗ ܨܠܘܝܐ ܨܠܘܬܐ ܕܒܘܪܟܬܐ. ܚܕܟܐ ܗܘܝ ܠܢ ܙܕܘܥܬܐ ܕܐܠܗܐ ܒܕܐܗܐ ܡܢܕܝ ܐܚܘܢܘ̈ܬܝ، ܣܒܒ ܐܗܐ ܡܢܕܝ ܪܒܐ ܚܠܛܐ ܝܠܗ ܘܚܙܝܢ ܡܚܙܝܐ ܠܐ ܙܕܘܥܬܐ ܕܐܠܗܐ. ܩܡܘ؟ ܣܒܒ ܕܘܬ ܟܠܝܐ ܐܢܬ ܩܡ ܡܪܝܐ ܐܠܗܐ ܕܘܬ ܒܐܡܪܐ ܗܪ ܟܪܝܫܐ ܟܠܗ ܣܝܡܝܕܐ، ܝܥܢܝ ܝܐ ܡܪܢ ܒܘܪܟܬܐ ܡܢܘܟ ܝܠܗ، ܒܪܟ ܠܝ ܩܕ ܐܙܠܢ ܡܢ ܩܡܘܟ. ܠܐ ܐܢܐ ܗܠܐ ܦܪܩ ܠܝ ܩܕܝܫܐ ܐܠܗܐ، ܫܩܠܢ ܓܢܝ ܘܨܠܢ ܣܒܒ ܦܪܩ ܠܝ. ܠܐ ܝܠܗ ܣܢܝܩܬܐ. ܘܒܘܪܟܬܐ ܡܘ ܝܠܗ؟ ܕܘܠܗ ܟܠܝܐ ܡܪܝܐ ܡܪܢ ܬܡܐ ܕܘܠܗ ܒܪܘܟܘܟ. ܡܚܙܘܢ ܚܕܟܐ ܪܝܙܘܬܐ ܐܚܘܢܘ̈ܬܢ ܓܘ ܕܐܗܐ ܡܢܕܝ، ܩܐ ܕܐܢܝ ܕܠܐ ܝܕܥܝ ܗܘܘ ܠܗ، ܗܕܝܐ ܝܕܥܝ ܠܗ، ܓܪܓ ܗܘܝܐ ܡܘܟܡܠܬܐ ܒܙܕܘܥܬܐ ܕܐܠܗܐ. ܗܪ ܟܪܝܫܐ ܟܠܗ ܣܝܡܝܕܐ ܘܩܒܠ ܒܘܪܟܬܐ ܐܘܦ ܐܢܬ ܫܡܫܐ ܒܟܠܬ ܗܠ ܐܝܓܗ ܕܚܬܡ ܨܠܘܬܐ ܟܗܢܐ ܝܠܗ ܝܢ ܐܦܣܩܘܦܐ، ܗܝ ܥܕܢܐ ܒܫܩܠܬ ܫܠܡܐ ܡܢܗ ܘܒܕܝܪܬ ܠܕܘܟܬܘܟ ܒܫܠܡܐ. ܚܪܬܐ ܒܚܬܡܝ ܐܘܢ ܕܒܫܡܝܐ، ܘܚܪܬܐ ܡܗܡܢܝܢܢ ܘܒܚܬܡܐ ܨܠܘܬܐ ܕܥܕܢܐ ܕܝܠܗ ܨܠܘܬܐ ܕ12. ܒܗܝܒܝ ܝܘܢ ܐܚܘܢܘ̈ܬܝ ܐܝ ܡܕܥܢܘܬܐ ܬܘܝܐ ܪܒܐ ܗܝܪܢܬܐ، ܐܢ ܐܝܬ ܠܗ ܒܘܩܪ̈ܐ ܡܨܐ ܫܒܩ ܠܝ comment ܐܠܬܚܬ، ܕܡܨܚ ܗܡܙܡܚ ܘܓܘܒܚ ܠܗܘܢ ܒܘܩܪ̈ܐ ܕܝܘܟܘܢ ܒܘܬ ܕܐܗܐ ܡܢܕܝ. ܗܘܙ ܕܝܗ ܐܝܢܐ ܪܒܐ ܣܢܝܐ، ܐܘܪܚܐ ܕܝܗ ܪܒܐ ܣܢܝܐ ܝܠܗ. So ܒܬ ܐܡܪܬ ܚܕ ܥܘܢܝܬܐ، ܐܡܪܬ ܚܕ ܗܘܠܠܐ، ܒܬ ܡܫܒܚܬ ܒܬܫܒܘܚܬܐ ܕܡܪܝ ܐܘܐ ܩܬܘܠܝܩܐ، ܐܬܝ ܝܠܗ ܓܘ ܩܕܡܘܬܐ ܪܩܬ 135 ܝܢ ܓܘ ܚܘܕܪܐ. ܚܪܬܐ ܕܐܙܠܬ ܠܥܘܢܝܬܐ ܕܠܠܝܐ، ܩܢܘܢܐ ܕܝܗ ܒܬ ܥܒܕܝܬܘܢ ܠܗ، ܕܐܙܠܬ ܠܬܫܒܘܚܬܐ، ܒܬܪ ܬܫܒܘܚܬܐ ܐܚܘܢܘ̈ܬܝ، ܗܝ ܥܕܢܐ ܒܕ ܐܬܝܐ ܟܪܘܙܘܬܐ، ܡܫܡܫܢܐ ܒܬ ܐܡܪ، ܐܢ ܠܝܬ ܟܗܢܐ ܬܡܐ ܡܨܝ ܐܡܪܝ ܟܪܘܙܘܬܐ؟ ܗܐ ܐܚܘܢܘ̈ܬܝ ܡܨܝ. ܐܢ ܟܗܢܐ ܠܐ ܝܠܗ ܬܡܐ ܡܨܝ ܐܡܪ ܟܪܘܙܘܬܐ، ܐܚܟܝ ܠܐ ܐܡܪ ܢܨܠܝ ܫܠܡܐ ܥܡܢ، ܠܐ ܐܡܪ ܗܪ ܟܪܝܫܐ ܟܠܗ ܣܝܡܝܕܐ ܩܒܠ ܒܘܪܟܬܐ، ܐܚܟܝ ܒܬ ܐܡܪ ܟܪܘܙܘܬܐ، ܕܐܡܪ ܐܪܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ، ܕܐܡܪܝ ܩܕܝܫܐ ܐܠܗܐ، ܗܝ ܥܕܢܐ ܒܫܠܚ ܠܗ ܗܘܪܪܐ ܘܙܘܢܪܐ ܘܒܨܠܐ. ܠܐ ܝܠܗ ܣܢܝܩܬܐ ܐܢ ܡܢܕܝܢ̈ܐ ܐܚܪ̈ܢܐ ܐܡܪ. ܘܠܝܬܐ ܕܡܫܡܫܢܐ ܐܗܐ ܡܟܪܙ ܠܗ ܣܒܒ ܒܛܠܒܐ ܝܠܗ ܒܘܬ ܚܛܪ ܕܥܕܬܐ، ܕܗܘ ܕܡܪܝܐ ܐܠܗܐ ܪܚܡܐ ܐܠܗ ܘܩܒܠ ܨܠܘܬܢ ܘܒܥܘܬܢ ܘܨܘܡܢ. So ܟܪܘܙܘܬܐ ܡܨܐ ܦܝܫܐ ܐܡܝܪܬܐ ܐܘܦܢ ܟܗܢܐ ܠܐ ܝܠܗ ܬܡܐ. ܘܐܝܬ ܠܗ ܒܘܩܪܐ ܒܕܐܝܐ ܡܨܚ ܓܘܒܚ ܠܗ ܐܚܘܢܘ̈ܬܝ، ܟܠ ܣܢܝܘܬܐ ܝܠܗ common sense، ܠܐ ܒܥܝܐ ܠܗ ܚܕ ܕܘܪܫܐ ܓܘܪܐ. ܒܬܪ ܗܕܟ ܒܬܪ ܟܪܘܙܘܬܐ ܒܟܠܬ ܕܐܡܪܬ ܐܪܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ، ܕܐܡܪܝ ܩܕܝܫܐ ܐܠܗܐ، ܚܪܬܐ ܕܐܡܪܬ ܗܪ ܟܪܝܫܐ ܟܠܗ ܣܝܡܝܕܐ ܩܒܠ ܒܘܪܟܬܐ، ܚܪܬܐ ܒܚܬܡ ܒܐܘܢ ܕܒܫܡܝܐ ܘܡܗܡܢܝܢܢ ܘܨܠܘܬܐ ܕܟܗܢ̈ܐ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܠܩܬܐ ܕܝܗܘܐ ܥܠ ܨܠܘܬܐ ܕܩܘܛܥܐ ܕܣܥܬ 9 ܩܕܡܬܐ، ܘܨܠܘܬܐ ܕܥܕܢܐ ܕܣܥܬ 12 ܟܘܬܪܐ، ܥܕܢܐ ܕܨܘܡܐ ܪܒܐ، ܘܨܘܡܘܟܘܢ ܡܪܢ ܟܠܗ ܩܒܠ ܠܗ ܘܥܒܕ ܪ̈ܚܡܐ ܥܠ ܥܕܬܐ ܕܡܕܢܚܐ ܐܝܟܐ ܕܝܠܗ، ܘܓܡܥ ܠܢ ܗܡܫܐ ܘܩܪܒܢ ܠܢ ܡܢ ܫܡܗ، ܕܗܘܚ ܐܘܦ ܐܚܢܢ ܡܝܪ̈ܓܪܐ، ܕܗܘܝ ܠܢ ܣܗܡܐ ܓܘ ܕܗܝ ܡܠܟܘܬܐ ܕܡܪܢ ܗܘܕܪܐ ܠܗ ܩܐ ܠܢ ܩܐ ܕܐܢܝ ܕܙܕܥܝ ܡܢ ܫܡܗ ܝܥܒܕܝ ܪܙܝܘܬܗ، ܘܐܢܝ ܕܩܪܒܢܝ ܠܟܣܠܗ ܒܬܝܒܘܬܐ. ܥܕܢܐ ܝܠܗ ܠܬܝܒܘܬܐ، ܥܕܢܐ ܝܠܗ ܠܩܪܒܢܬܐ ܠܡܪܢ، ܥܕܢܐ ܝܠܗ ܕܫܒܩܬܐ ܕܟܠ ܦܘܠܚܢ̈ܐ ܒܛܝܠ̈ܐ ܐܚܘܢܘ̈ܬܝ، ܥܕܢܐ ܕܪܥܫܬܐ ܝܠܗ، ܣܒܒ ܡܓܕ ܥܕܢܐ ܚܘܫܒܢܬܐ ܝܠܗ ܘܠܐ ܝܕܥܚ ܐܝܡܢ ܝܘܚ ܦܠܛܐ. ܗܘܚ ܗܡܫܐ ܡܒܗܪܘܢܐ، ܐܝܟ ܕܡܪܢ ܐܡܝܪܗ ܐܚܬܘܢ ܝܬܘܢ ܒܗܪܐ ܕܥܠܡܐ، ܠܐ ܚܕܪܚ ܠܚܫܟܐ، ܗܘܚ ܡܠܚܐ ܕܡܡܠܚܐ ܟܠ ܕܘܟܬܐ ܕܝܬܒܚ ܓܘܗ، ܠܐ ܗܘܚ ܦܚ̈ܐ ܘܦܟܝ̈ܐ ܦܝܫܚ ܦܪܘܦܐ ܩܡ ܬܪܥܐ ܝܘܡܐ ܐܚܪܝܐ. ܗܘܝ ܫܪܝܬܢ ܒܠܝܐ ܐܝܟ ܒܬܘܠܬܐ ܚܟܝܡܬܐ، ܐܢܝ ܕܝܗܘܘ ܒܣܦܪܐ ܠܡܪܢ. ܐܚܘܢܝ ܡܐܝܟܐ ܝܕܥܬ ܕܝܘܬ ܒܚܝܐ ܓܘ ܡܫܝܚܐ؟ ܕܟܠ ܝܘܡ ܬܟܪܬ ܝܘܬ ܒܣܦܪܐ ܠܡܪܢ ܕܐܬܐ ܘܢܒܠ ܠܘܟ ܥܡܗ. ܒܐܡܪܐ ܗܘܝܡܘܢ ܐܝܟ ܪ̈ܓܘܬܐ ܕܗܘܝ ܒܣܦܪܐ ܠܡܪܝܗܝ ܕܐܬܐ ܘܢܒܠ ܠܗܘܢ ܥܡܗ، ܘܗܘܝܬܘܢ ܪ̈ܥܝܫܐ، ܡܪܢ ܒܐܡܪܐ ܝܠܗ، ܘܨܠܝܡܘܢ ܟܠ ܥܕܢܐ ܘܠܐ ܣܩܕܝܬܘܢ ܐܚܘܢܘ̈ܬܝ. ܠܝܬ ܚܕ ܒܘܣܡܐ ܓܘ ܥܠܡܐ ܒܘܫ ܒܣܝܡܐ ܡܢ ܚܘܒܐ ܕܡܪܢ ܘܨܠܘܬܐ ܘܗܡܙܡܬܐ ܡܢ ܡܪܢ ܒܠܝܠܐ ܒܝܘܡܐ، ܘܩܒܠܬܐ ܕܚܫܐ ܒܘܬ ܚܛܪ ܕܫܡܗ. ܣܒܒ ܐܗܐ ܝܠܗ ܚܝܘܬܐ ܕܟܪܣܛܝܢܘܬܐ ܟܠܗ. ܚܪܬܐ ܒܬ ܦܝܫܐ ܒܘܗܪܢܬܐ ܓܘ ܚܝܘܬܐ ܕܬܪܝ ܥܡ ܟܠܗ ܩܕܝܫ̈ܐ، ܐܢܝ ܕܥܒܝܕ ܠܗܘܢ ܪܙܝܘܬܐ ܕܡܪܢ ܘܩܘܒܠ ܠܗܘܢ ܟܠ ܡܢܕܝ ܕܡܪܢ ܦܩܝܕ ܠܗ ܐܠܗ، ܡܟܝܟܘܬܐ ܘܪ̈ܚܡܐ، ܦܘܠܚܢܐ ܕܪ̈ܚܡܐ ܥܠ ܟܠ ܒܪܢܫܐ. ܘܐܗܐ ܥܕܢܐ ܕܨܘܡܐ ܝܠܗ ܥܕܢܐ ܕܥܒܕܬܐ ܕܨܠܘܬܐ، ܝܠܗ ܥܕܢܐ ܕܥܒܕܬܐ ܕܐܪ̈ܘܢܐ ܘܗܝܪܬܐ ܕܡܣܟܢ̈ܐ، ܦܘܠܚܢܐ ܕܪ̈ܚܡܐ. ܐܝܐ ܠܐ ܡܢܫܝܬܘܢ ܐܚܘܢܘ̈ܬܝ، ܨܠܘܬܐ ܘܨܘܡܐ ܘܥܒܕܬܐ ܕܪ̈ܚܡܐ ܥܠ ܟܠ ܒܪܢܫܐ ܝܠܗ ܒܐܘܪܚܐ ܕܡܟܪܙܬܐ ܩܐ ܟܠ ܐܢܫܐ ܕܝܠܗ ܣܢܝܩܐ ܘܣܩܝܕܐ ܡܢ ܕܐܗܐ ܚܝ̈ܐ، ܡܢ ܕܐܝܐ ܚܝܘܬܐ ܘܕܠܐ ܝܠܗ ܩܘܪܒܐ ܠܡܪܢ، ܩܪܒܢܝܬܘܢ، ܘܐܢܝ ܕܠܐ ܝܕܥܝ ܠܐܠܗܐ ܙܐ ܩܪܒܢܝܬܘܢ ܠܝܕܥܬܐ ܕܐܠܗܐ. ܐܘܦ ܙܐ ܥܠ ܡܣܟܢ̈ܐ ܝܢܐ ܣܢܝܩ̈ܐ، ܘܠܝܬܐ ܝܠܗ ܕܗܝܪܚ ܠܗܘܢ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ، ܬܦܩܚ ܒܝܘܟܘܢ ܒܚܠܩܬܐ ܚܕܬܐ ܡܢ ܫܒܘܥܐ ܕܨܘܡܐ ܪܒܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ. ܡܪܢ ܗܘܐ ܥܡܘܟܘܢ، ܢܛܪܢܘܟܘܢ، ܩܒܠ ܨܠܘܬܘܟܘܢ.